ດ້ຢູ່ນຳຜູ້ອື່ນ ບໍ່ໄດ້ຢູ່ນຳທີ່ສະຖານທີ່ອື່ນໆ ແລະ ຈັ່ງວ່າຈະໄປຫາຄວາມສະຫງົບພາຍນອກ. ບາງຄັ້ງເຮົາເຂົ້າໄປຕາມສະຖານທີ່ທີ່ເຮົາເຄົາລົບນັບຖືສັດທາຄູບາອາຈານອົງນັ້ນ, ເຮົາເຂົ້າໄປໃກ້ໆເພິ່ນ ໄດ້ເຫັນເພິ່ນ ກໍເກີດຄວາມສະຫງົບໄດ້ເໝືອນກັນ. ແຕ່ວ່າຄວາມສະຫງົບນັ້ນເປັນຄວາມສະຫງົບທີ່ບໍ່ຕ່າງຈາກການຢືມເພິ່ນມາເດ້. ເປັນຄວາມສະຫງົບທີ່ໄມ່ຕ່າງຈາກຂອງຢືມເຂົາມາ. ຖ້າເຮົາອອກຫ່າງເພິ່ນປຶບ ໄປລະບາດນີ້ ຄວາມຄິດຟຸ້ງສ້ານ ຢາກສະຫງົບແບບນັ້ນແບບນີ້ ຫຼືຄິດໄປຫາຜູ້ອື່ນ. ສັງເກດເບິ່ງ ຕອນເຮົາຢູ່ບ້ານ ເຮົາຢາກມາ ເຮົາຢາກມາ ຢາກມາເຫັນເພິ່ນ ຢາກມາຫາເພິ່ນ ຢາກມາໄດ້ ແຄ່ໄດ້ເຫັນໄດ້ກະຊ່າງ ເຫັນບໍ່? ໃຈມັນຕັ້ງໝັ້ນ ເປັນອາລົມເປັນໜຶ່ງແລ້ວເດ້. ຕອນທີ່ເຮົາກຳລັງເດີນທາງມາ ໃຈເຮົາຊິຍິ່ງແໜ້ວຕົງມາຫາເພິ່ນ ເຮົາຊິຄິດເຖິງເພິ່ນ ຄິດເຖິງໜ້າເພິ່ນ. ນັ້ນແຫຼະ ຄວາມສະຫງົບກໍເລີ່ມມາ ເລີ່ມມາ ຈົນວ່າມາເຖິງເຂດສະຖານທີ່ບໍລິເວນເພິ່ນ ປີຕິເລັກໆນ້ອຍໆກໍເລີ່ມເກີດຂຶ້ນ ຈົນວ່າມາເຫັນເພິ່ນປຶບ ເກີດຄວາມສະຫງົບ ຈິດຕັ້ງໝັ້ນ ເກີດກາຍເປັນ ຊິວ່າເປັນປະຖະມະຊານ ຫຼື ທຸຕິຍະຊານ ເປັນໄດ້ເບິດເດ້. ນີ້ຄືຄວາມສະຫງົບອັນເກີດຈາກຄວາມສັດທາທີ່ເຮົາຕັ້ງໃຈມາຫາເພິ່ນ. ໂຕຕັ້ງໃຈນັ້ນແຫຼະ ໂຕຈິດທີ່ມັນຕັ້ງໝັ້ນຂຶ້ນມາໄວ້ ຕັ້ງໃຈ. ສະມາທິກໍແປວ່າຕັ້ງໃຈນັ້ນແຫຼະ. ບາດນີ້ມັນບໍ່ໄປຄິດເຖິງຜູ້ອື່ນ ມັນເລີຍມີຈິດດຽວ ຄິດເຖິງຜູ້ດຽວ. ເດີນທາງມາເລື້ອຍ ເຂົ້າເຂດບໍລິເວນວັດ ເລີ່ມຂົນລຸກ ເລີ່ມເກີດອາການປຶ້ມປີຕິ. ພໍແຕ່ເຫັນເພິ່ນປຶບ ບາງຄົນເຖິງກັບເວົ້າບໍ່ອອກ ເກີດຄວາມນ້ຳຕາໄຫຼ ເກີດຄວາມປີຕິປາໂມດເກີດຂຶ້ນ ຈົນເຮັດໃຫ້ເວົ້າບໍ່ອອກ. ນັ້ນກໍຄືຄວາມສະຫງົບ. ບາງຄົນກໍເຂົ້າເຖິງທຸຕິຍະຊານເລີຍເດ້ ເວົ້າບໍ່ອອກ ແຕ່ວ່າກໍບໍ່ຮູ້ວ່າເປັນຫຍັງ ພຽງແຄ່ວ່າໄດ້ເຫັນແຄ່ໜ້າເພິ່ນປຶບ ສະອຶກສະອື່ນຂຶ້ນໂລດ. ແຕ່ວ່າຄວາມສະຫງົບອັນນີ້ ຢ່າລືມວ່າມັນເປັນດຸດດັ່ງຂອງຢືມເຂົາມານະ ບໍ່ຄືຄວາມສະຫງົບທີ່ເກີດຂຶ້ນຈາກໂຕເຮົາເອງ. ຄວາມສະຫງົບອັນເກີດຈາກໂຕເຮົາເອງ ມັນຊິຕັ້ງໝັ້ນກວ່າກັນ ຊຶ່ງບໍ່ໄດ້ອາໄສຜູ້ອື່ນພ້ອມ ບໍ່ຕ້ອງເດີນທາງໄປນະທິດຕ່າງໆ ຢູ່ໃນລົມຫາຍໃຈຕົວເອງນີ້ແຫຼະ. ເພິ່ນຈັ່ງວ່າໃຫ້ເພິ່ງຕົນເອງຕາມຄວາມເປັນຈິງ ເພິ່ງຕົນ ເພິ່ງທຳ ກໍເພິ່ງຄວາມຈິງຂອງເຈົ້າຂອງເອງ. ຄວາມຈິງຄຳວ່າສະຫງົບແທ້ໆນີ້ແຫຼະ ຄວາມຈິງກັບທີ່ວ່າຕອນໄປຫາເພິ່ນ ຄືຈັ່ງບໍ່ມີຫຍັງເກີດຂຶ້ນ ຄືຈັ່ງບໍ່ທຸກຫຍັງເລີຍ ບໍ່ເລົາຮ້ອນ ບໍ່ກັງວົນ ບໍ່ຟຸ້ງສ້ານ ຢູ່ນິ່ງ ບໍ່ທຸກເລີຍ. ແຕ່ວ່າຖ້າອອກຈາກເພິ່ນແລ້ວເດບາດນີ້ ຈັ່ງວ່າບາງຄັ້ງເຮົາກະ ທີ່ຈິງກະອາໄສສັດທາຕົວເອງເດ້ ອາໄສສັດທາຕົວເອງ ທີ່ມັນຕັ້ງໄວ້ແລ້ວ ມັນກະເປັນສະມາທິຂອງມັນຢູ່ແລ້ວ. ໄດ້ມາເຫັນເພິ່ນປຶບ ຕັ້ງໝັ້ນກວ່າເກົ່າເລີຍ ນິ່ງເຂົ້າເລີຍ. ວ່າເຮົາກະເດີນທາງໄປຫາຄູບາອາຈານຈັ່ງຊີ້ ກະອາໄສເພິ່ນເປັນສື່ ເພື່ອໃຫ້ຈິດເຈົ້າຂອງເອງ ເພື່ອໃຫ້ບໍ່ຄິດມາກ ເພື່ອໃຫ້ບໍ່ຟຸ້ງສ້ານ. ມັນກໍເລີຍເໝືອນກັບວ່າຢູ່ກັບເພິ່ນແລ້ວເບົາ ສະບາຍໃຈ ບໍ່ມີທຸກຫຍັງເລີຍ ເປັນໂລ່ງໆ ເປັນໂປ່ງໆ ໂດຍບໍ່ຈຳເປັນຕ້ອງປະຕິບັດອີ່ຫຍັງມາກ ແບບນີ້ກໍມີ. ແຕ່ວ່າຄວາມສະຫງົບອັນນີ້ຄືເໝືອນຂອງຢືມເພິ່ນເດ້ ຢືມເພິ່ນ ກໍອາໄສສັດທາເຈົ້າຂອງ ອາໄສໜ້າຕາ ຫຼື ຄຳສອນຂອງເພິ່ນນັ້ນແຫຼະ ເປັນທີ່ດຶງດູດມາ ມັນເລີຍຕັ້ງໝັ້ນມາ. ທີນີ້ຖ້າເຮົາທຽບເບິ່ງດູບາດນີ້ ຖ້າເຮົາອອກໄປຢູ່ສະຖານທີ່ອື່ນ ຢູ່ບ້ານ ຢູ່ປ່າ ຢູ່ເຮືອກສວນໄຮ່ນາ ຈັ່ງຊີ້ ເຮັດຈັ່ງໃດເຮົາຊິມີຄວາມສະຫງົບແບບນີ້ ແບບຄືມາຢູ່ໃກ້ໆເພິ່ນ? ນັ້ນແຫຼະ ທາງມັນມີຢູ່ລົມຫາຍໃຈເຈົ້າຂອງເອງນັ້ນແຫຼະ. ຈັ່ງວ່າສິ່ງໃດທີ່ໄດ້ມາເພາະຜູ້ອື່ນ ສິ່ງນັ້ນເປັນດຸດດັ່ງຂອງຢືມເຂົາມານະ. ອັນນີ້ກໍເປັນຈິງເດ້. ຄືຈັ່ງເຮົາບໍ່ເຮັດຫຍັງເລີຍກໍໄດ້ນີ້ ໂລ່ງໂປ່ງເບົາສະບາຍ. ແຕ່ວ່າພາລະທາງບ້ານ ພາລະຢ່າງອື່ນບີບຄັ້ນ ໃຫ້ຕ້ອງກັບໄປກໍມີ. ຈັ່ງວ່າ ກະອາໄສຄວາມສະຫງົບຈາກເພິ່ນມັ້ງ ອາໄສສະຖານທີ່ມັ້ງນະ ແຕ່ຄວາມສະຫງົບທີ່ບໍ່ປ່ຽນແປງເລີຍ ຄືຈິດເຈົ້າຂອງເອງ ຕັ້ງໝັ້ນໂດຍລຳພັງເຈົ້າຂອງເອງ ອັນນີ້ຈຶ່ງເປັນດຸດດັ່ງວ່າໄດ້ມາສະເພາະຕົນເອງ. ທີ່ເພິ່ນວ່າເພິ່ງຕົນເອງເດີ ນີ້ ອັນນີ້ແຫຼະ ພວກເຮົາພະຍາຍາມຝຶກໃຫ້ຢູ່ກັບຕົນເອງໃຫ້ໄດ້. ຖ້າຜູ້ຢູ່ກັບຕົນເອງບໍ່ທັນໄດ້ໄດ້ ຜູ້ຍັງດີ້ນລົນສະແຫວງຫາ ກໍເປັນທຳມະດາ ກໍຕ້ອງອາໄສຄູບາອາຈານ ອາໄສສະຖານທີ່ຂອງເພິ່ນ ເປັນທີ່ເຮັດໃຫ້ເຈົ້າຂອງເກີດຄວາມຕັ້ງໝັ້ນ ເກີດຄວາມບໍ່ຟຸ້ງຊ່ານ ເກີດຄວາມສະຫງົບສຸກເຢັນໃຈ ເກີດຄວາມປີຕິ ເກີດຄວາມປາໂມດ ເປັນທຳມະດາ ແນວມື້ນີ້ກໍດີ. ອາໄສ ຄືຈັ່ງເຮົາໄດ້ຍິນໄດ້ຟັງທຳແລ້ວ ເຮົາຈຶ່ງເຂົ້າໃຈໄດ້ຕາມຄວາມເປັນຈິງໄດ້. ຖ້າເຮົາບໍ່ໄດ້ຍິນໄດ້ຟັງເລີຍ ເຮົາເປັນໄປສະເພາະລຳພັງຜູ້ດຽວ ມັນກໍເປັນໄປບໍ່ໄດ້ອີກ. ນັ້ນແຫຼະ ເປັນໄປບໍ່ໄດ້. ບໍ່ຊັ້ນກໍບໍ່ຈັກແຍກ ບໍ່ຈັກແຍະ ເພາະວ່າທຳມະແປວ່າຄວາມຈິງ ຊຶ່ງມີຜູ້ດຽວເທົ່ານັ້ນທີ່ນຳອອກມາສະແດງໄດ້ ຄືພະພຸດທະເຈົ້າ. ເຮົາກໍຕ້ອງອາໄສເພິ່ນ. ສ່ວນກຳລັງຊານຢ່າງອື່ນໆນັ້ນນະ ເຮັດລຳພັງຜູ້ດຽວບໍ່ອາໄສໃຜກໍໄດ້ດອກ ແຕ່ວ່າມັນບໍ່ເປັນໄປເພື່ອຄວາມພົ້ນອອກຈາກວັດຕະ ອອກຈາກທຸກ ອອກຈາກເຫດແຫ່ງທຸກ ຄືຄວາມຄິດ ຄວາມຄິດປຸງແຕ່ງໃນຄວາມຢາກໄດ້ ແລະ ຢາກເປັນນັ້ນເອງ. ເຮົາກໍເລີຍຕ້ອງອາໄສເພິ່ນ ເໝືອນເຮົາອາໄສຄຳສອນພະພຸດທະເຈົ້າ ແລ້ວກໍພິສູດຕົນເອງບາດນີ້ ຈຶ່ງມີວັນນີ້ ຈຶ່ງໄດ້ຮູ້ ຈຶ່ງໄດ້ເຫັນ. ທຳມະດານັ້ນແຫຼະ ແນວມື້ນີ້ ໂດຍສະເພາະລຳພັງຕົວເອງ ມັນບໍ່ມີທີ່ປຶກສາ ກໍຕ້ອງມີມາເປັນທຳມະດາ. ສັງເກດເບິ່ງເຈົ້າຂອງໂລດ ຖ້າຢູ່ນຳເພິ່ນຮູ້ສຶກວ່າບໍ່ຟຸ້ງຊ່ານ ລຳຄານຫງຸດຫງິດປານໃດ. ຖ້າອອກໄປແລ້ວນີ້ ໂອ້ຍ ພຸ້ນ ໄປນຳລູກນຳຫຼານ ໄປນຳຍາດພີ່ນ້ອງ ໄປນຳນາ ໄປນຳສາລະພັດເລື່ອງ ໄປນຳຄຳນິນທາມັ້ງ ໄປນຳຄຳສັນລະເສີນມັ້ງ ໄປນຳຜູ້ອື່ນຫຼາຍໆຢ່າງ. ບາງທີເຂົາກໍມາຍົກມາຍ້ອງ ຫວັງເພິ່ງພາອາໄສຕົວເຮົາເອງ ແຕ່ຄວາມຈິງຕົວເອງຍັງເພິ່ງຕົນເອງບໍ່ໄດ້ເສຍເລີຍ. ນີ້ ຕ້ອງຍອມຮັບຄວາມຈິງນະ ຕົວເອງກໍຍັງເພິ່ງຕົວເອງບໍ່ໄດ້ນະ. ຖ້າຈະຊ່ວຍເຫຼືອບຸກຄົນຜູ້ອື່ນ ຕົວເອງນະຕ້ອງແຂງແຮງສາກ່ອນ ຕ້ອງແຂງແຮງ. ຖ້າຊິເອົາເງິນໃຫ້ຄົນຢືມ ຕົວເອງຕ້ອງມີເງິນສາກ່ອນ. ເຮົາຕ້ອງຢືນດ້ວຍຫຼັກ ດ້ວຍລຳແຂ້ງຂາຂອງເຮົາສາກ່ອນ ເຮົາຈຶ່ງຈະຊ່ວຍເຫຼືອຜູ້ອື່ນໄດ້. ນັ້ນແຫຼະ ກໍເລີຍຕ້ອງໄດ້ເພິ່ງພາອາໄສ ແລະ ສະຖານທີ່ມັ້ງ ຄູບາອາຈານແນະນຳມັ້ງ ຫຼືບາງຄັ້ງແຄ່ຢູ່ໃກ້ໆເພິ່ນກໍສະຫງົບລະ ຈັ່ງຊີ້ກໍມີ. ທຳມະດາເຮົາຫາແນວທາງ ເພື່ອໃຫ້ມັນ ຫາວິທີທີ່ໃຫ້ຕົວເອງຕັ້ງດ້ວຍລຳພັງຕົນເອງ ອາໄສຕົນເອງນັ້ນແຫຼະ. ວ່າກໍບໍ່ໄດ້ຢູ່ໝ່ອງອື່ນເດີ ຄວາມສະຫງົບແທ້ທີ່ຈິງແລ້ວກໍດີ ກໍຊິຢູ່ໃນຕົນເອງ. ຕົວເອງມາເກີດເອງ ຕົວເອງກໍຕ້ອງຫາວິທີບໍ່ໃຫ້ເຈົ້າຂອງເກີດເອງເໝືອນກັນ ແຕ່ວ່າກໍອາໄສເພິ່ນແນະນຳຊື່ໆ ແຕ່ຄວາມຈິງເຈົ້າຂອງນັ້ນແຫຼະຊິຮູ້ດ້ວຍຕົວເອງ. ທຸກຄົນອາໄສຕັນຫາຢາກມາເກີດ ບໍ່ມີໃຜເຮັດໃຫ້ໃຜເກີດ ຕົວເຮົາເອງມາເກີດເອງ ແຕ່ວ່າອາໄສການກະທຳກຳລວມກັນ ມາ ຈຶ່ງມາເປັນຍາດກັນ ເປັນພໍ່ແມ່ກັນ ເປັນລູກຫຼານ ເປັນຜົວເປັນເມຍ ກະອາໄສການກະທຳກຳລວມກັນ. ແທ້ທີ່ຈິງລະມາໃຜມາມັນນັ້ນແຫຼະ ແຕ່ວ່າຄວາມຄິດເຫັນ ແລະ ສົມຮູ້ລວມກັນ ກະທຳລວມກັນ ນັ້ນແຫຼະ ກຳເປັນເຜົ່າພັນ ເປັນແບບນັ້ນ. ກຳເປັນທາຍາດ ກໍຄືສິ່ງທີ່ຕົວເອງທຳ ເອີ້ນວ່າທາຍາດ ເປັນມໍລະດົກທີ່ເຈົ້າຂອງເຮັດໄວ້ເອງ. ເຮັດຫຍັງໄວ້ກໍຊ່າງ ຕ້ອງໄດ້ຮັບໃນສິ່ງທີ່ຕົວເອງກະທຳລວມກັນ. ແຕ່ວ່າຖ້າບໍ່ຢາກລວມ ສີກອອກຜູ້ດຽວເລີຍ. ນີ້ແຫຼະ ຈຶ່ງບອກວ່າຫົນທາງສາຍນີ້ເປັນຫົນທາງສາຍປ່ຽວ ຕ້ອງເດີນຄົນດຽວ. ບໍ່ຕ້ອງໄປຫຼຽວຫຼັງເບິ່ງໃຜ ໃຫ້ລືມທາງມາ ຢ່າກັບຫຼັງ ໄປໜ້າຢ່າງດຽວ ຈຶ່ງຈະເປັນໄປໄດ້. ນັ້ນແຫຼະ ເຮົາຕ້ອງຖິ້ມໄດ້ທຸກຢ່າງເດ້. ຜົນຂອງສະມາທິກໍຄືວິມຸດຕິ ວິມຸດຕິຄືບໍ່ມີຫຍັງຈັກຢ່າງ ໂລ່ງໂປ່ງຈາກຄວາມຄິດທີ່ໃນຄວາມຢາກໄດ້ຢາກເປັນ ໂລ່ງໂປ່ງຈາກອາລົມຄວາມຮູ້ສຶກ ບໍ່ມີຄວາມຮູ້ສຶກ ບໍ່ມີຄວາມພໍໃຈ ແລະ ບໍ່ພໍໃຈ ແຕ່ວ່າຮູ້ ນັ້ນແຫຼະ ຮູ້ທັນຄວາມຄິດ. ຖ້າເຮົາຟັງເຂົ້າໃຈຄຳວ່າຈິດເຫັນຈິດເປັນມັກນີ້ ຄົນຄິດມາ ໃຊ້ຫຼັກຈິດເຫັນຈິດກໍໄດ້. ມຶງຄິດເຖິງໃຜ ຈັບເລີຍ ເອົ້າ ອໍ ເມື່ອກີ້ມຶງຄິດເຖິງຜູ້ນີ້ເນາະ ມັນຊິຢຸດ. ນີ້ແຫຼະ ຈັ່ງວ່າຢາກເຫັນຈິດ ຄວາມຄິດແລກຂອງເຈົ້າຂອງເອງ ຈັບຕົ້ນມັນມາຕິລະ ຈັບຄວາມຄິດທີ່ວ່າມັນກຳລັງຄິດເຖິງບ້ານເນາະ ປຶບ ໂອ້ ມຶງຄິດເຖິງບ້ານເນາະ ຢຸດທັນທີເດ້. ກຳລັງຄິດເຖິງຄົນທີ່ຮັກ ປຶບເຂົ້າໄປ ມັນກໍຢຸດ ມັນຊິໄປຕໍ່ບໍ່ໄດ້ເດ້. ເພິ່ນເອີ້ນວ່າຈິດເຫັນຈິດ ກະສະຕິກຳກັບຈິດນະ ອີກສັບໜຶ່ງກໍວ່າແບບນີ້ນະ. ຖ້າມັນເຫັນກັນແລ້ວ ບອກມັນປຸງຕໍ່ເດີ້ວ່າ ເອົາແມ ມຶງຊິນຶກແບບໃດ ເອົານຶກໄປແມ. ນີ້ມຶງມາເຖິງບ້ານແລ້ວ ນີ້ມຶງມາເຖິງຄົນຜູ້ນີ້ແລ້ວ ມຶງມາເຖິງສິ່ງທີ່ມຶງຢາກໄດ້ແລ້ວ ເອົາ ຄິດຈັ່ງຊີ້ ບໍ່ຄິດເດ້. ນັ້ນແຫຼະ ຄືວ່າໃຊ້ຫຼັກນີ້ລອງເບິ່ງ ຫຼາຍແບບຫຼາຍຢ່າງ ທີ່ເຮົາອາດຈະຄົ້ນຫາສິ່ງທີ່ຢູ່ໃນຕົນບໍ່ທັນເຫັນ ບໍ່ທັນພົບພໍ້. ສະພາວະຈິດຕື່ນ ບາງຄົນກໍບໍ່ທັນໄດ້ເຂົ້າໃຈ. ຄຳວ່າຈິດຕື່ນນີ້ຄືກຳລັງຊານ ກຳລັງປີຕິ ສະມາທິ ມັນຕັ້ງໝັ້ນດີແລ້ວ ມັນກໍຢາກອອກເດີນທາງປັນຍາ. ບາດນີ້ເຮົາຄັນໄປກຸມມັນນອນ ເລີຍກາຍເປັນຄົນນອນບໍ່ຫຼັບ. ເມື່ອນອນບໍ່ຫຼັບກໍຢາກກິນຢາເດ້ບາດນີ້. ສັງເກດນີ້ ສະພາວະຈິດຕື່ນ ໄມ່ເໜື່ອຍ ໄມ່ລ້າ ໄມ່ອ່ອນເພຍ ຮ່າງກາຍບໍ່ເມື່ອຍ ບໍ່ລ້າ ບໍ່ອ່ອນເພຍ ບໍ່ມີໝ່ອງໃດໝ່ອງໜຶ່ງທີ່ບໍ່ປົກກະຕິ. ນັ້ນແຫຼະ ແມ່ນບໍ່ນອນ ມັນກໍບໍ່ເມື່ອຍບໍ່ເພຍ ແຕ່ວ່າຄວາມຄິດຂອງເຮົາກໍຢາກນອນ ຈັກ ເລີຍໄປອາໄສຢາມາໃຫ້ນອນຫຼັບ. ສະພາວະຈິດຕື່ນຄືໄມ່ເໜັດເໜື່ອຍອ່ອນລ້າທາງຮ່າງກາຍ ນອນກຸມໃຫ້ມັນຫຼັບຈັ່ງໃດມັນກໍບໍ່ຫຼັບ. ຂຶ້ນມາພິຈາລະນາເລີຍ ເຂົ້າໃຈບໍ່? ມຶງບໍ່ຫຼັບແມ່ນບໍ່? ນອນພິຈາລະນາເລີຍກໍໄດ້ ພິຈາລະນາເລື່ອງໃດເລື່ອງໜຶ່ງເປັນອະນິດຈັງ ທຸກຂັງ ອະນັດຕາຢູ່ແລ້ວລະ ເລື່ອງໃດເລື່ອງໜຶ່ງກໍບໍ່ລົງທໍ່ເລື່ອງນີ້. ເຈົ້າຊິເກີດເປັນຫຍັງກໍຊ່າງ ເຈົ້າຢາກໄດ້ຫຍັງກໍຊ່າງ ໄດ້ຫຍັງມາກໍຊ່າງ ຄົນເຮົາເກີດມາກໍເກີດມາເພື່ອແກ່ ເພື່ອເຈັບ ເພື່ອປວດ ເພື່ອຕາຍນັ້ນແຫຼະ. ເນຍ ພິຈາລະນາອັນໃດອັນໜຶ່ງ ບາງຄົນກໍພິຈາລະນາ ຄຳວ່າພິຈາລະນານີ້ ຄືທຳຄວາມຮູ້ແຈ້ງໃຫ້ມັນຊັດເຈນໃນຮ່າງກາຍເຈົ້າຂອງຢ່າງໜຶ່ງກໍໄດ້ ທີ່ເພິ່ນວ່າອະສຸພະ ອະສຸພະ ຫຼືວ່າອາການ 32 ນີ້ກໍໄດ້. ສັດມັນຢູ່ໃນໝ່ອງດຽວ ວົນມາວົນໄປ ວົນໄປວົນມາເລີຍ. ຖິ້ມລົງໄປໃສ ຢ່າລືມ ພິຈາລະນາແນວໃດກໍຊ່າງ ລົງອະນິດຈັງອະນັດຕາທັງນັ້ນແຫຼະ. ຄືສະພາວະຈິດຕື່ນ ຮ່າງກາຍຊິບໍ່ເມື່ອຍບໍ່ເພຍ ແມ່ນບໍ່ໄດ້ນອນ. ຈື່ໄວ້ພວກນັ້ນ. ສ່ວນວ່ານອນບໍ່ຫຼັບ ເພາະວ່າມີໂລກປະສາດອັນໃດໜຶ່ງ ມັນຊິມີຄວາມເຈັບປວດໃນຮ່າງກາຍອັນໃດອັນໜຶ່ງຢູ່ເດີ້. ບາງຄົນກໍເປັນຄືປວດກະງ່ອນ ປວດຂະໝັບ ປວດຫຼັງ. ອັນນີ້ຄືມັນບໍ່ແມ່ນພາວະຈິດຕື່ນ. ມັນຢາກໜີສະພາວະຄວາມເຈັບປວດ ຫຼືຄວາມບໍ່ປວດແຮງດອກ ເປັນເພາະລຳຄານນີ້ ຢາກນອນຫຼັບໜີມັນ. ພວກນີ້ກໍກິນຢາປະສາດອ່ອນໆເອົາ ກິນໄປນຳ. ນີ້ໃຫ້ສັງເກດສະພາວະຈິດຕື່ນ ບໍ່ເຈັບປວດໃນຮ່າງກາຍ. ຖ້າພວກຍັງເຈັບປວດຢູ່ນັ້ນ ບໍ່ທັນໄດ້ແມ່ນ ຍັງມີໂລກປະສາດຈັກໜ້ອຍນັ້ນແຫຼະ. ອັນນີ້ຊິມີຄວາມຮູ້ສຶກເຈັບຂະໝັບມັ້ງ ກະງ່ອນມັ້ງ ຫຼືຫຼັງ ມີຄວາມກັງວົນຢູ່ໃນອັນໃດອັນໜຶ່ງໃນຮ່າງກາຍເຮົາເອງ ທີ່ກ່ຽວກັບໂລກນັ້ນເອງ. ນີ້ເດີ້ ແຍກໃຫ້ມັນເປັນເດີ້. ອັນນີ້ກໍຕ້ອງອາໄສຢາໄປນຳ ເພາະຮ່າງກາຍມັນບໍ່ເປັນຂອງເຮົາຢູ່ແລ້ວ. ແຍກເປັນເດີ້ ຖ້າຈິດຕື່ນເປັນຈັ່ງໃດ? ຈິດຕື່ນບໍ່ເມື່ອຍບໍ່ເພຍ ບໍ່ເຈັບບໍ່ປວດ ແຕ່ວ່ານອນບໍ່ຫຼັບ. ເອົາມັນເລີຍບາດນີ້ ນຶກເລີຍ ຊິນຶກເລື່ອງໃດ ໃຄ່ຄວນເລື່ອງໃດ ຄິດນຶກຕຶກຕອງເລື່ອງໃດ ເລື່ອງຕັ້ງແຕ່ເກີດມາຈົນວ່າເທົ່າດຽວນີ້ພຸ້ນລະ ອີ່ຫຍັງຈີລັງຢັ້ງຢືນ ມີແຕ່ທຸກກັບທຸກເນຍ. ມີອີ່ຫຍັງທີ່ວ່າຕັ້ງໝັ້ນຢູ່ຈັ່ງຊັ້ນ? ມີອີ່ຫຍັງທີ່ວ່າບໍ່ປ່ຽນແປງຈັກຢ່າງ ມີຢູ່ບໍ່? ຄິດໄປເລີຍ ຈົນເຖິງວ່າຜູ້ນີ້ກໍຕາຍແລ້ວ ຜູ້ນັ້ນກໍຕາຍແລ້ວ ຄົນເກີດກ່ອນເຮົາຕາຍກ່ອນເຮົາກໍມີ ຄົນເກີດຫຼັງເຮົາຕາຍກ່ອນເຮົາກໍມີ. ນີ້ຄິດໄປ ນັ້ນແຫຼະ ສະພາວະຈິດຕື່ນຊັດແບບນີ້. ສ່ວນທີ່ວ່ານອນບໍ່ຫຼັບ ເພາະວ່າມີຄວາມກັງວົນໃນໂລກນີ້ ມັນກໍເລີຍປ່ວຍກວ່າເກົ່າ. ຄວາມປ່ວຍເພີ່ມເຕີມຂຶ້ນຈາກຄວາມຄິດກັງວົນ ແລະ ຢາກຫາຍ. ເປັນຈັ່ງຊັ້ນ ໃຜກໍຢາກຫາຍເບິດນັ້ນແຫຼະ. ອັນນີ້ກໍໃຊ້ອາໄສຢານຳເດີ້. ຢາລະງັບຄວາມເຈັບປວດເປັນທຳມະດາ. ພະອະລະຫັນເພິ່ນກໍເຈັບກໍປວດກໍປ່ວຍກໍຫິວກໍຮ້ອນກໍໜາວຄືກັນ. ມັນບໍ່ສະເທືອນໃຈດອກ, ພຽງແຕ່ວ່າເພິ່ນຊິວ່າເຮັດຈັ່ງໃດຊິສົມຄວນກັບຮ່າງກາຍ, ເໝາະສົມກັບຮ່າງກາຍ. ຮ້ອນກໍເຮັດໃຫ້ເຢັນ ກໍຍັງເວົ້າ, ໜາວກໍເຮັດໃຫ້ອຸ່ນ, ປວດຫົວກໍຫາກິນຢາລະງັບໄວ້, ປວດແຂ້ວໄປຖອນອອກ. ເພິ່ນກໍເປັນແບບນີ້ຢູ່. ແຕ່ວ່າເພິ່ນບໍ່ໄດ້ກັງວົນພາຍໃນ. ເພິ່ນຊິເຫັນແຕ່ສະພາບວ່າ ພາລະຫາເວ ປັນຈະຂັນທາ ຮ່າງກາຍຂັນຫ້າເປັນຂອງໜັກ, ເຫຼືອພາລະດຽວເທົ່ານັ້ນເອງທີ່ໄດ້ຮັບຜິດຊອບກັນຢູ່, ແຕ່ບໍ່ໄດ້ກັງວົນ, ບໍ່ໄດ້ຄຳນຶງຄຳນວນໃນຄວາມຕາຍ ຈັກບໍ່? ປ່ອຍມັນຕາຍໆໄປເອົາເອງ, ພຽງແຕ່ມີຄຳເວົ້າຊື່ໆວ່າມັນເປັນຂອງໜັກເດີ ຊື່ໆ. ນັ້ນແຫຼະ ແຍກໃຫ້ມັນເປັນ. ເອົາ ພໍ.